መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እሊ ለዲብ እሊ ወክድ እሊ ለልትቀደም እግልኩም ገሽለት ኮሮና ቫይረስ ዲብ እድንያ ከፎ ዋዕለት ለከስስ ተቅሪር ለልትቀደሙ ቱ። ዮም እትሊ ናይ ዮም ምሴት ተውዴሕ እግል ለሀበና ሱሕፊ መሐመድ ጀሚዕ መሐመድ ዕመር ምስልና ዲብ ስቱድዮ ሀላ። ዓመተን ዲባ ተቃሪር ናይ ዮም እግል ንትዓዴ ምና ዓመተን ጽቡጣም ለህለው 4,069,557 ነፈር እሎም ዓመተን ጽቡጣም ለህለው ቶም። ምኖም ለሞተው 278,503 ለሞተው ቶም። ምን እሎም ዮም ለትጸበጠው 60,166 ቶም። ዮም ለሐየው፣ ለሞተው ሄኒ 2,527 ነፈር ቶም። ለሐየው 1,415,907 ቶም። እዘ እሎም እብ ምእተይት እንርእዮም ዲብ ህሌና 68.87 ምን ምእት ሐየው ከለው፣ ሞተው ከለው 34.79 ምን ምእት ሄኒ ለሞተው ቶም፣ ለሐየው ቶም። ዓመተን ሄኒ ለተርፈው ሄኒ ምስል ቫይረስ ለህለው ቶም። ክማ እብ ዔማት አክባር ለሰማዕኩሞ እትሊ ወክድ እሊ ዲብ ኤሪትርያ ምና 39 ነፈር ዓመተን ጽቡጣም ለዐለው 37 ነፈር ቶም ለበየነው፣ ክልኦት ነፈር እስክላ ዲብ ዕያደት ህለው በህለቱ። እዘ እሊ እግል ለአትፋግዐና ክምሰል አለቡ፣ አው ሱረት ሄኒ፣ ከይ ሱረት እግል ለሀበና ክምሰል አለቡ፣ ዓመተን ለቫይረስ ምን ዐድነ ቀንጠጠ እግል ኒበል ክምሰል አለብነ ልብ ለልአከሬ ቱ። መሰለን ክምሰል መሰል ሰኔት ትዘከር ለጸንሐት ግብለት ኩርያ፣ ኩሉ እብሊ ለዐደድ እንዴ ትፋግዐት፣ እትሊ ወክድ እሊ ለእግሉ ካፍተት ዐለት አካናት መጣዕም ወአካናት መትፋግዒ ለሕማም ሰበት ዳክሳ ምን ሐዲስ ፈትሐቶ ከሌት እሌኒ ዲብ መዲነት ሶል ትበለቱ። ከእሌኒ ዝያድ እግል ንትፋጋዕ ክምሰል አለብናቱ ለለርኤና። ዓመተን ሐመድ ጀሚዕ መምክን ምስል ናይ ኤሪትርያ ብሸራት አው ምስል አክባር ጽቡጣም ለሌና ዲብ ድወል ግዋረ መጽአነ ምን ገብእ ሙ መስል ሀላ? ለዐበ ዐብዱ ሽክረን። እግል ንረክዝ ዲቡ ለብዲብና ዲብ እሊ ወክድ እሊ ዲብ ግዋሬና ለሀላ ድወል ቱ። እግልሚ ዲብ ግዋሬከ ኢነጌት ምን ገብእ ወለ አለ ነጌከ ምን እግል አምጸካን 37 ሐየው ክልኦት ዲብ ሕክምና ሀለው በህለት ለብካት እስትራትጅየት ዝያድ እግል ተአተርዶ ዝያድ እግል ምንኬን ተአኖኬ እግል ትሽጌ ሀለ እግልካ። መሰለን ዲብ ለነሰና ምን ገል አወለይት ንቅጠት እብ ሱዳን ግነ እንብቱ። ሱዳን አሳሰን ሚ ተ ግነ አምረ ዲብና ሱዳን ሐተ ምነ ግራና ለሕማም ለትረአ ዲባ ቱ በህለት ዲብ አዋክር ናይ ሰለስ ወሬሕ ዲብ ወርሕ ሰለስ በለቶ ወህዬ ዲብ ማርስ ለትረድያቶ ሱዳን ሐቴ ምነ ለዐቤት አው ለፈይሐት ድወል ናይ አፍሪቅያ ወህዬ ምነ ግዋሬና ለሀለያቱ። መሰለን ዲብ ሱዳን ረኤነ ምንገ 16 አቅሊም ሀላ ዲያ፣ 18 አቅሊም ሀላው ዲያ፣ ዲብ 16 አቅሊም ምን እሎም ህዬ ሐማይም ልትረኤ ላ። እብሊ ሱዳን ዲብ ወክድ እሊ ቆ ህሌት ቤነ ምን ገብእ፣ እስክ እለ ለዕልብ ለሕሙም እበ ሕማም ጽቡጣም ሀለው፣ 1111 ነፈር ባጽሕ ላ። ምን እሎም 102 ነፈር ሐያም ሀለው፣ 59 ሄኒ ሞተው በህለቱ ዳር አማኖም አተው። እትሊ ወክድ እሊ ለአኬት ዲብ ሱዳን ለህሌት ዲብ ወክድ ሳልሳይ ሳምን ምን ክልኩል ተአነብት ምንመ ሀሌት፣ አስክ እደ ሸዐብ እበ ክልኩል ገይስ ክምሰል ይሀላቱ ለልትሐመ። መሰለን ዮመቴኒ ዲብ ብዙሕ ቀነዋት አዳም ረአዩ እግል ልግበእ ቀድር። አዳም ዲብ ሸዋሬዕ እንደ ፈግረት እግል ናይ ፈጠረተ አው እግል ብዕድ እግል ብዕድ ለትወድዮ ሓጃት ህሌት። እለ ሄኒ ሱዳን ሚ ጠለት አፈር ህሌት ሕማም ዲብ ምጅተመዓተ ምን ገብእ ኢፈግርኒ። ለበዝሐ ድወል ለምጸን ለዐልካ ኮርያ፣ ሲንጋፎር፣ አወ ዲብ ገሌ ድወል አውሮበ ዲብ እለ ለርኤናሁ ምን ገብእ ሚቱ ዲብ ምጅተመዓተ ምን ገ ሰበት ኢለሐውጥ ለዐቤት አው ሰበት ኢፈግር አው ሰበት ኢበይን። እግልሚ ኩሉ ምጅተማዕ እግል ንብጸሕ ኢንቀድርኒ፣ እግልሚ መቅደረት ናይ ፍሓስ አለቦምኒ ለጋ ድወል ናይ አፍሪቅያ ዲባመ ከበር እንሰማ ለዐና ወላ ለውዘራእ ናይ ዓፍየት ሄኒ እግል ድወል አፍሪቅያ አትካፎት ቱ ምን ልብሎመ እግል ፍሕስ እግል ቲዴ ከፍሕስ እግል ትብጻሕ እግል ኩሉ እግል ትብጻሕመ ለመቅደረት ሰበት የሌት ሕሳብ እግል ልግበእ ዲየ ለቡቱ። ወእብሊ ለሔሰት ሚተ ለእለ ትብል ለጸንሐከ ንቅጠት ለዐቤተ ለመደጋግ ወዲብ ቤትከ አስበሮት ሰብር ለሐይሰ ለአለቡ በህለት ዲ እለ ናይ ሱዳን ረኤነ ምን ገብእ። አዜ ምን አፍሪቃ እንዴ እንፈግር መሰለን ብዕድ እሊ ሕማም እሊ እምበል ዲብ አዳም ለወድዮ ለሀለ መደረት ግለ ሜርሐትመ ሄነ ለአቀርቅሶም ሀለ ለአቀርቅሶም በለት ኢሱረቶም ለህይቦም ሀለ መሰለን፣ ርኤነ ምን ገብእ፣ ሐተ ምነ ብዙሕ ተትሃጌ ህሌት ወዓለም ብዙሕ ተትፈክር ህሌት ወእግል ውዛረት ናይ ዓፍየት ሄኒ እብ እድንያ ዲብ መሻክል ካርያተ ለህሌት፣ ርኢስ መዳጋስካር አንቶሬ ሚ ቤለ መሰከ ለሕማም ደዋ ረከብነ እግሉ ከሌና። እሊ ደዋ እሊ ሄኒ ለልሓየ እንዴ ቤለ እብ ክባየት ኖሱ ባሸረ ምኑ። ስለዚ ብዙሕ ዓለም ለታገለ ለሕማም ለደዋ መምክን ሐብ ሻሂ ለመስል ቱ ክምሰል ለእግሉ አርአ። ርኢስ ተንዛንያ ሄኒ እሊ ክምሰል ሰምዐ ለሕማም ንዱእ ወዲብነ እንዴ ቤለ ቀደም እለ ምስለ ዲብ ሻሬዕ አዳም እግል ዕበድ እጁዝ ለዐለ ርኢስ ተንዛንያ፣ እሊ ሄነ እግለ ኖሱ ብዕድ መሻክል ካልቅ ለሀላቱ። አዜ ለርኢስ ናይ መዳጋስካር ሚ ቤለ መሰካ ኮቪድ ኦርጋኒክ ተ ስሙ ለስራይ ወእግል ሐየ ቀድር ወእስክ እለ ሄኒ ክልኦት ነፈር ሐየው ከለው እንዴ ቤለ ዲብ ተንዛንያ እግል እተ ቀረራ። ዲብ ተንዛንያ ሄኒ አተ ጠብዓን ወላ ሸዐብ እብ ሴራር ሰላም ወእብ ሴራር ዐስከሪቱ ለትከበተዩ እግል ሐተ ቅሮረት ሄኒ ከ40 ዶላር ዐውላ እግል ልግባእ ቀራር ሕሉፍ ሀላ። እዘ እሊ እኩድ ኢኮኒ፣ ለመነዘመት ዓፍየት ሄኒ ድድ ናይ እሊ ቱ እዘ ትቃወም ለህሌት በለት፣ እሊ ሕማም እሊ ደዋ አለቡኒ ርኩብ እግሉ ይሀላኒ፣ እስክ ሰነት 2021 ዲብ ፍሕስ ሀላ። እዘ ምስል እሊ ምስለ መነዘመት ዓፍየት አው ብዝሓም ድወል ሰብ መቅደረት ዓፍየት ምን ልብሎ ለው ዲብ አፍሪቀ ለሕማም ለአተ ምን ገብእ ብዝሓም እግል ለአፍነ ቀድር። ብልዓክስ ለሰብ አፍሪቀ ለመቅደረት ሄኒ ምን ልብሎ ለህለው ምኒና እግል ልትናፍዑ ሰበት ሐዘው ቱ። አዜ ምኒና እግል ልትናፍዑ ገብአው ምን ገብእ ሄኒ እብሊ ሀገጊት አው እብሊ ስራይ ኖስና ለእንሳኖ እግል ልግበእ ኢቀድርኒ እበ ፍሒሰ ተአከደ ቡ። ከለ ናይ ማዳጋስካር ምና ብዙሕ እድንያ ተትሃጌ ማዳጋስካር እበ ህሌተ። እንጌ ዐብዱ ዲበ እግል ንወስከ ልብነ ለለአምጸካ ናይ ሜርሐት ናይ ብዝሓም አክላት ወዱ ወለህለው እለ አክላት እሊ ሄኒ እስክ አዜ ምነ ለቫይረስ ለበዐበ ምሽክለት ናዩ እስክ አዜ ኩድ ሊሀለ እብ ዕልም ለኢተአከደ ለጀነቲካል አው ለናዩ ጂን ለናዩ አክል ሕድ ለኢተአመራቱ ዲብ ብዝሓት ድወል ድራሰት ገብእ ዲየሌት። መሰለን ክም መሰል እምጽአክ ጸንሐ ለሐልፈት ቀደም ከም ሳምን ሃድጋም ዐና ናይ ኤራን ሀላ ናይ ብራዚል ሀላ ናይ ተንዛንያ ቤልካሆም ናይ እሊ ለዐበ ምሽክለት ናይ ምጅተማዓት ጋብእ ለህላቱ። ኩል ዶል ለሚቱ ለአዳም ለልብለነ ዛለ ዮም ለትሃገው ዐለው ለግዋሬና ዲያ ዝያድ ምን ረኩዞ ለሁም። ዲብ ከለ ስዑድያ መጽአነ ምን ገብእ ወብሪጣንያ መጽአነ ምን ገብእ ዲብ ብሪጣንያ ስክለ ምን መሰለን ግብል ኪድ ኪድ ግና ብለን፣ ሶማል ወኢትዮጵያ ህላ ግና ግን ንብጽሐንቱ ስዑድያ ወምን ስሙ ቤልከነ ለዐበ ለምሽክለት ለደባጽሕ ሀላ ለርሽመት ለናይ ባጽሕ ዲያን ለላ ድወል ከሊጅ ተን ዲብ ድወል ከሊጅ እስክ ቀደር ኤና ምን 186 አልፍ ሌጣ ናይ ድወል ከሊጅ እምብል ዲያለና ዲብ ኩለን፣ ዖማን፣ ስዑድያ፣ ባሕሬን፣ ቀጠር፣ ኢማራት፣ ኩዌት እለን ድወል እለን እግለን ርኤና ምን ገብእ፣ አው እብ እትሓድ ከሊጅ ለተአመረ ለዐበ ዘሐ መሻክል ለብድየንቱ። መሰለን ዲብ ስዑድያ ሌጠ ርኤና ምን ገብእ ዮመቴን 1704 ነፈር ሐማይም ጸበጠው፣ ዮም ዕል 10 ነፈር ሞተው፣ 37136 ነፈር ቶም ለእብሊ ሕማም ለጽቡጣም ሀለው፣ ወእብሊ ለደረጀት ናይላ ለሕማም አክል ሕድ ለርሽመት ለናዩ ለባጽሕ ዲባ ለሀላቱ እብለ ለአያም እሊ እብ አምኣት እብ አላፍ ለልትጸበጠ ዮም ሌጠ 1704 ቤልሃ ማሌ። አዜ ምነ ዐደድ እንዴ እንፈግር መሰለን ሩስያ እትሊ ወክድ እሊ ምነ ብዝሓት ድወል ልትጸበጠ ለህላያተን ዲብ ዮም ከዝያድ ምን ለዐል ዝያድ 10 ነፈር ቶም እበ ገሽለት ልትለከሞ ለለው። እብ አሳስ እሊ ቴን ማል 25 ሰነት ናይ ናዚ ለዐለት ኢዓደተ ናይ ነፈር ዲብ ቤቱ እግል ለዐይዳ ለቀረረት ብዝሓት ድወል አውሮፓመ ክምሰሉ፣ እብ ድድ ሄን ቤላሩስ ሚ ወዴት እግላ ሸዐብ እብ አሴራር ዐስከሪ እግላ መናሰበት እግል ለዐይዳ ክምሰል ቡ ቀራር አፍገረት። ለቀራር ነፈዞቶ ወለ ሸዐብ እብ አሴራር ሰላም ዐየደዩ። ምናተ እትሊ ወክድ እሊ ለዐደድ ዲብ ከም ወቀለ መሰከ ዲብ 21 እልፍ ናቅፋ፣ ዲብ 21 እልፍ መዋጥን እቶም፣ አይወ፣ ዮመቴን 10817 ለጸበጠው ዲባተ፣ ወእብሊ ለትብል ህሌከ ቤላሩስ ምን ገብእ ሩስያ ምን ገብእ እግል ልደገገ ምን ብዲበንተ፣ ለንቃጥ ሸፍጋካ ለመዘነ ዳይሬክተር ዲብ ድጓሬነ ድበል ምን እንገይስ ኢትዮጵያመ ዲብ ወክድ እሊ ለሓለት ለና ሲያሰት ርኤነ ምን ገብእ ለወድዕ ለዲበ ህሌት ግን ንደገግ ዲብ ለብዲብነ አሽያእ ቱ በህለት ጋሻ ሐቆ መጽኤከ ምግል ቲደ ቀደም እደ ህሩስ ዐልካ ከም ንቅጠት ምግል ቲደ ብዲብከ መሐብረ እግል ተብዴከ 210 ሐማይም ባጽሐት ህሌት፣ 16 ምን እሎም ሐዳይስ፣ 79 ምን እሎም ሐየው፣ ሐምስ ማይታም ሀለው በህለቱ። ለዐቤት ምሽክለት ግን ንደግግ ምነ ዲብነ ናይ የመን ተ። የመን አስክ አዜ ሐርብ አድሕድ ለህሌት፣ ምን ሐርብ አድሕድ ለኢአባሬት፣ መአሰሳት ዓፍየት ለኢአለበ፣ ስመት ነዛም ወደውለት ምስለ ትትሃገ ከማን አለብካኒ። ወእብሊ አስክ አዜ 34 ሐመው፣ ሰብዕ ሞተው፣ ኦሮ እብ ረቢ ሌጠ ሐይለ። ግና አምረ ለዲኑ በህለቱ፣ እሊመ በዐል በክት ሌጠ ህነ፣ ምን ሕማም ሐይለት በለኒ፣ ከም መአሰሳት ዓፍየት ልቡሎ አለቡኒ፣ ውዛረት ዓፍየት ልቡሎ አለቡኒ፣ ምስሉ እሊ ምን ስሙ ለትወደድዮ አለቡኒ፣ እሊ ናይ፣ ለስራይ ዲብ እዴካ ትበለቱ። ዲብ እዴካ ቱ። መሰለን ጅቡቲ ዲብ አርኤና ምን ጅቡቲመ ግዋሬናተ፣ ጅቡቲ 1189 ነፈር ቶም ጽቡጣም ሀለው፣ ምን እሎ ዮም ሌጠ ህነ 54 ቶም፣ ሰለስ ሞተው፣ ወእብሊ ጅቡቲ ሐቴ ምን እለ ለትፈንትያ ሸዐበ ሑቱ ዲብ እሊ ወክድ እሊ ምስል ለናይ ሲያሰት ወለወድዕ ሰበት ነአምር 15056 ነፈር እግሎም ሌጠ ፍሕስ ወዴ ለህሌት ዲላ መንጠቀትና ለሔሰት ገበይ ለእምብላ ሚ ተ መህለከ እሊ ሕነ ነትናፋዕ እበ ለህሌና እለ ውዛረት ዓፍየት ምን ገብእ እሊ ዮም ዮም ከህና ዲላ ንትገሴነ እንወዴ ለነ ዲብ ቤት ከም ስቡት እግልሚ ለሰፍራ ወለመሐገዝ ወለእኪት እግል ወክዳተ ዲኢኮ ተሐልፍ ምንእነ። ግሩም። ሞት ላኪን ኢትበልስ። ግሩም። አዘ መሰለን ምስለ ዲብ አውሮፓ ለዐላ ዲብ ላቲን አሜሪካ እንዳ አስሐባባ ዲብ ብራዚል ሌጠ ዮም 751 ነፈር ማይታም ሀለው። እሊ ህኒ ለሕማም እክል ኢለ አስሐበብኩም ሀለ ለለርኤካቱ። ለሀብከናተ ንቃጥ ወተውዴሕ እበን እግል ሐምደከ እፈቴ። ሐይሳም መተቅብለት ዱሩይ ናለ ወክድ እትለ ታምም ሀላ። ምስለ ተሌ በርናምጃት ምሴት ኬር ወበርከት።